ସମସ୍ତ ସଂସ୍ଥାନ ମାନଙ୍କୁ ଯଦି ଗୋଲାକାର ତ ଗାଇସ୍ ଦେଖ ଆଉରା ପାଖର ଯେଉଁମାନେ ତ ପୁରା ପୁରା ଫୁଲ୍ ଏନ୍ଜୟ କର୍ମା ଦେଖ ଫ୍ରେଣ୍ଡ କମ୍ ବେକ୍ଟର ନ୍ୟୁ ବ୍ଲଗ୍ ସବୁ କେନ୍ତା ଅଛନ୍ ଆଇ ହୋପ୍ ସବୁ ଭଲ ଥିବ ତ ଭଲସେ ଥନ୍ ଆଉ ମୁଇଁ ଭଲସେ ଅଛି ତ ଫିଲହାଲ ଗଲା ଭିଡ଼ିଓରେ ଦେଖିଥିଲ ଧନୁଯାତ୍ରା ପାର୍ଟ ୱାନ୍ ତ ଏବେ ପାର୍ଟ ଟୁ ତ ଜିମା ସେ ଭିଡ଼ିଓରେ ଦେଖିଲେ କେନ୍ତା ହ୍ୟାଣ୍ଡ ଫ୍ୟାଣ୍ଡ ମାରିଥିଲୁ ତ ଆଜି ନାଇଁ ମାରୁ ଆମେ ଟିକେ ଆଜି ଡିଫେଣ୍ଡ କର୍ମା ଆଜି ମୁଇଁ ଭଲେଣ୍ଟିୟର ଅଛି ତ ଗାଡ଼ି ଫାଡ଼ି ଟିକେ ସାଇଡ୍ ଫାଇଟ୍ କର୍ମି ତ ତାର ବାଦ ବୁଲେଇମି ତ ଚାଲ ସେ ଜାଗାନା ଜିମା ଆଉ ସେ ଗହଲିକେ ଗଲେ ନା ଭେଟିମି ତ ଚାଲ ଇ ଜାଗାନେ ବେଶୀ କିଛି ନାଇଁ କହେ ନା ଆଉ ଭିଡ଼ିଓ ପୁରା ସବୁଦିନ ଏନ୍ତା ଛାଡ଼ା ହଉଥିବ ଡେଲି ବ୍ଲଗ୍ କର୍ବା ପୁରା ସାତ ଦିନ କି 10 ଦିନ ହେବା ଆଜି ତ ଯେତେ ଦିନ ହେଲେ ବି ପୁରା ଡେଲି ବ୍ଲଗ୍ କର୍ମା ତ ଚାଲ ସିଧା ଯିମା ସେ ଜାଗାକେ ଆଉ ସେ ଜାଗାନେ ନା ଭେଟିମି ତ ଚାଲ ତୋର ଗାଇସ୍ ଗହଲିକେ ପହଞ୍ଚିଲୁ ନା ତ ଚାଲ ମୁଇଁ ତ ଭଲେଣ୍ଟିୟର ରହିଛି ଗାଡ଼ି ମନ ସବୁ ସାଇଡ୍ ଫାଇଟ୍ କର୍ମି ଦେଖ ତ ଚାଲ ଯିମା ଗାଡ଼ି ପୁରା ସାଇଡ୍ ଫାଇଟ୍ କେନ୍ତା କଷ୍ଟ ଦେଖେଇମି ଆଉ ବେଶୀ କିଛି ଆଜି ନାଇଁ ବୁଲିପାରୁ ବୁଲ୍ବା ବି ଏବେ ନାଇଁ 12 ବଜେ ବୁଲ୍ମା ଆଉ ଟାଇମ୍ ତ ବହୁତ ଅଛି ଏବେ ଏବେ ଫିଲହାଲ କଂସ ବି ଆସୁଛେ ନା ତ ଯାଉ ଦେଖ ଆମର ସେଣ୍ଟର ଦେଖିପାରୁ ଏଇଟା ଇ ଜାଗା ଆମେ ସବୁ ଚେକିଂ ଫେକିଂ ମାରୁଛୁ ଦେଖ କେନାଡ଼େ ଗାଡ଼ି ପଣ୍ଡର ରଖୁଛନ୍ କେନାଡ଼ା ନାଇଁ ଏଇଟା ରିତେଶ ଦେଖ ରିତେଶ ସୀମା ଚାଲର କଂସ ବି ଆସୁଛେ ନା ତ ଟିକେ ଚେକାଚିକ୍ କର୍ମା ଗାଡ଼ି ମୋଟର ରାସ୍ତା କାହା ଦେଖ ପୁରା ଆମର ଟିକେଟ୍ କାଟବାର ସରିଲା ହେଲେ ଫେର୍ ବି ଗାଡ଼ି ମୁନା ଆସୁଛି ତା ଗୋଟେ ଦିନ ତ ଆମେ ଚାଲ ବୁଲାବୁଲି ଟିକେ କର୍ମା ଆପଣଙ୍କୁ ଟିକେ ବୁଲେଇମି ବାକି ସିଆଡ଼େ ନାଟ ଚାଲିଛି ନା କାମେ ଆଉ ପଚାରେ ସୀମା ଆଉ ଶଙ୍କର ଦେଖ ତ ବେଶୀ ସାଉଣ୍ଡ ଆଉଛି ବାକି ଶୁଭୁଥିବା ଏଇଟା କହି ନାଇଁ ପାରେ ତ ଚାଲ ଭିତରେ ଆଡ଼େ ଯିବା ସବୁ ଦେଖେଇମି ପହଞ୍ଚି ଗଲୁ ଆ ଦେଖ ପୁରା ମେଦାନକେ ଆ ବେଶୀ ସାଉଣ୍ଡ ଆଉଛି ଜାଗାରେ ପହଞ୍ଚିଗଲୁ ମୀନା ବଜାରକେ ଆଜି ପୁରା ବହୁତ ଭିଡ଼ ଅଛି ମୀନା ବଜାରରେ କାଲି ଟିକେ ବେଶୀ ବି ନାଇଁ ଆଜି ଟିକେ ବହୁତ ଅଛନ୍ ତ ଚାଲ ସବୁଆଡ଼େ ଟିକେ ବୁଲାବୁଲି କର୍ମା ସବୁ ଦେଖଉଛି ପୁରା ଆଜି ସବୁ ଜାଗାରେ ଲୋକ ପୁରା ଭର୍ତ୍ତି ଭର୍ତ୍ତି ଅଛନ୍ ନା ତ ଚାଲ ଆମେ ଟିକେ ଦେଖ୍ମା ସବୁଆଡ଼େ ଯେନ୍ ଆଡ଼େ ଟିକେ ଯାଉ ତ ଚାଲ ତୋର ସେ ରାମଦୁଲି ପାଖ ପହଞ୍ଚିଲୁ ଆଉ ଦେଖ ମୋର ପଛରେ ରାମଦୁଲି ଚାଲିଛି ଆଉ ଆଜି ନାଇଁ ବସୁ ଆଜି ନାଇଁ ବସୁ ନା କାଲି ତ ବସିଛୁ ବସି ବସି ପୁରା ବିଜାର ଲାଗିଯାଉଛି ତ ଆଜି ରାମଦୁଲି ନାଇଁ ବସୁ ଆଉ ରାମଦୁଲି ଯିମା ଚାଲ କାଲି ବସିଥିଲୁ ଆଜି ବସିମା ଆଉ ଚାଲ ଲୋକ ଦେଖ କେତେ ଅଛନ୍ତି ଦେଖ ଲୋକ ତୋର ଗ୍ୟାସ୍ ଜଗିଛୁ ଆମେ ଆମ ଟାଇମ୍ ଆସିବା ତ ଟାଇମ୍ ଆସିଲେ ଯିମା ତୋର ଗ୍ୟାସ୍ ଟାଇମ୍ ଆସିଲା ପୁରା ଅନ୍ଧାର ହେଇଯାଏ ସବୁଆଡ଼େ ପୁରା ଅନ୍ଧାର ତ ଏବେ ଲାଇନ୍ ପଳେଇଛି ଲାଇନ୍ ଆସିଲେ ବସ ବୋଲେ ଆମର ପୁରା ପାଖରେ ଅଛି ପୁରା ଟପ୍ ନ ଅଛି ଦେଖ ଚାଲ ଦେଖ ଆଜି ପୁରା ଲାଇଟ୍ ଲାଗିଛି ପୁରା ମଜା
आसी जाउछी देखो पूरा लाइट सब पड़ लागी छी तो गाइस देखो हमरा अगर जवान है तो पूरा पूरा फुल एंजॉय करमा देखो पोचाड़े बसी छन तो चलो पूरा फुल किरली मारमा खाली लाइट लागे तो मजा ना आस्ते तो देखो जी रो पूरा खाली आम का बनी करवा पड़वा कहीं पैसा नहीं फ्री रे बसले बसमा ना धर धर पूरा चढ़ुचन तो आम के शुभ देख तो आज चल आम नहीं बसु तो लास्ट दिन बसमा टोरा टोरा बेस डोर लगसी तुम नहीं बसे तो ब्रेकनेस रे भी जी ना तो एवं रामदेली आम आस तो मुंड कहीं किंदी जाऊँ तो ब्रेकनेस नहीं बसु तो चल कहीं बुलाबूली करमा बहुत लोग कल कि लोग नहीं थे तो आज पूरा बहुत गहली अच्छे देख तो चलो बुलू पूरा बेस गहली अच्छे आज चलो गहली के देख और भाई मैं देख पूरा नुआ नुआ सांग मान सब भेटुचु तो चलो बुलमा से पलि ना देख पारिना तो से हजिगल तो देखला किंदिरी पड़मा तो चलो आम कण सब आड़े पूरा किंदिरी जड़े ना तो पूरा सब कवर करमा चलो सब आड़े गाँव कण पूरा सब आड़े देखे चल बुली बुली देख अभी खाप बेस बुल खाप जीमा तो चलो भाई मैंने आम सा पढ़ुले भी नहीं पढ़वाना तो चलो आम टे सब आड़े किंदिरीमा सरला देख सड़े जतरा सरला अभी जीमा अफेर देखी तो लाइन लगे ना देख लोक मैंने तो जीमा हमें देख गाड़ी चलला आउ कंस राजा भी गलाना तो अभी अपरा लगे लाइन लगे देख तो गले देखी जीमा नहले नहीं जाऊना कण रकेट डांस खाली देख मजा नहीं लगवा तो गले जीमा नहले ना सीधा घर के पलै माना आज बहुत ही ठंडा करुच्छे तो कण कह जैकेट पिंधिकर भी बहुत ही ठंडा तो देखले देखमा नहले घर के पलैमा आई होप गाइस आज वीडियो आपको भल लगे भल लगे लाइक करब शेयर करब चैनल के टिके सब्सक्राइब करदेव तो मिलवा गोटे नुआ वीडियो के नुआ जगह तो बाय बाय टाटा टेक केयर।